ଜରିରେ ଥିବା ବିସ୍କୁଟଟା ଅଛି କି ନାହିଁ ଦେଖିବା। ବିସ୍କୁଟ ତ ସରିଯାଇଛି, ଖାଇବାକୁ ତ ପଡ଼ିବ। ୟାଠୁ ଗୁଟେ ବିସ୍କୁଟ ଗାଣ୍ଡେଇ କରି ଖାଇବା। ଏ ଜରିଟା ଧରିଥା, ବାକି ଖାଇବୁନି। ମୁଁ ଝାଡ଼ାରୁ ଆସେ। ମୋ ଜରିଟା ଦିଅ। ଏଇଟା ନେ। ଏଟା ତ ଖାଲି ଜରିଟା, ସେଟା ତ ବିସ୍କୁଟ ଥିଲା। ଏଇଟା ଖାଲି ଜରିଟା ନି ଥିଲା। ହୁଁ, ବିସ୍କୁଟ ଥିଲା। ତୁଇ ମୋର ବିସ୍କୁଟ ଖାଇ ଦେଇଛ। ବିସ୍କୁଟ ଦେ, ନାଇନେ ମୋର୍ ମାକେ କହିଦେବି। ଏଇଟା ଖାଲି ଜରିଟା ଥିଲା। ଇସ୍, ଛୁଆଟା କେତେ ଚାଲାକ, ଗୁଟେ ବିସ୍କୁଟ ଇନା ଦେଇତେ ପଡ଼ବ। ତୁଇ ଏଇଟେ ଥା, ମୁଇଁ ବିସ୍କୁଟ ନେଇକରି ଆସୁଛୁଁ। ଏଇଟା ନେ, ଗେଣ୍ଡେଇ କରି ଗୁଟେ ବିସ୍କୁଟ ନେଇଗଲା। ଯାହା ହଉ, ବିସ୍କୁଟ ଗୁଟେ ମିଳିଗଲା। ଯାହା ହଉ, ଗୁଟେ ବିସ୍କୁଟ ମିଳିଗଲା।